ຮໂຫຼ ສະບາຍດີທຸກຄົນ. ອັນນີ້ຄືເດ ມາກັນຫຼືຍັງ ມາກັນຫຼືຍັງ? ສະບາຍດີທຸກຄົນກັນດ້ວຍ ຕ້ອນຮັບທຸກທ່ານເຂົ້າສູ່ບັນຍາກາດຂອງວັນເສົາ ວັນເສົາກໍຄື Saturday ເນາະ. ມື້ນີ້ຈະມາກິນເຂົ້າຮອບເດິກ ເພາະວ່າຕອນນີ້ຫາກັນເຮັດວຽກແລ້ວ. ມື້ນີ້ເມນູ ມື້ນີ້ຂໍແນະນຳເມນູກັນກ່ອນ. ມື້ນີ້ມີຂົ້ວໝີ່ເນາະ ຫຼາຍໆຄົນເຫັນຂົ້ວໝີ່ ອັນນີ້ລາວຈະຄືເຫັນຕອນສະໄໝເປັນເບບີເດັກນ້ອຍ ສະໄໝຕອນເປັນເດັກນ້ອຍຈະກິນແບບນີ້ ຂົ້ວໝີ່ແຊບອີ່ຫຼີໃດ໋ ຕ້ອງໂຮຍແຈ່ວໜ້ອຍໜຶ່ງ ໂອ້ຍ ເຂົ້າໄປ ເຂົ້າໄປ ບລຳ ແຊບ. ສ່ວນເມນູທີສອງ ຕຳໝາກແຕງເນາະ ຕຳໝາກຫຸ່ງ ຄ້ານປອກເປືອກ ຫຼື ຕຳໝາກແຕງຊະ. ທີ່ສຳຄັນ ມື້ນີ້ຈະມາກິນເຂົ້ານຳກັນເນາະ ກິນຮອບເດິກ ສາມາດທັກທາຍສະບາຍດີ ເຊຮາຍກັນໄດ້ ຜ່ານທາງຂໍ້ຄວາມຂອງພວກເຮົາ ຜ່ານທາງເບີນີ້ແຫຼະ ບັດດີ້. ມື້ນີ້ຂໍອະນຸຍາດກິນກ່ອນ ກິນແບບຫຼູຫຼາໝາເຫົ່າຂະໜາດເລີຍ ກິນແບບຫຼູຫຼາເລີຍມື້ນີ້ເນາະ. ເຮົາຈະຂໍຊິມກັນກ່ອນໄດ໋ ແປັບໜຶ່ງ. ຂົ້ວໝີ່ນະມັນແຊບໃດ໋ ເພາະວ່າມັນເປັນຂົ້ວໝີ່ແບບສະໄໝເດັກນ້ອຍຫັ້ນນະ. ປັບ ໄປຝາກຍາຍສີ. ລອງ ລອງ ລອງນະ ມາລອງນຳກັນ ມາລອງນຳກັນທຸກຄົນ. ເອີຍ ເຊຮາຍກັນດ້ວຍ ສະບາຍດີທຸກຄົນກັນດ້ວຍ ສະບາຍດີເອື້ອຍຜິງ ສະບາຍດີເບິດທຸກຄົນກັນດ້ວຍ 23 ຢູເຊີ ຕິດ. ທ່ານຜູ້ຊົມ ຕຳໝາກແຕງເນາະ ອັນນີ້ຂົ້ວໝີ່. ໃຫ້ມືມັນຈັ່ງແຊບ. ກົມກ່ອມ ມາກິນນຳກັນ ບໍ່ຄົນທີ່ເດີ. ສວຍບໍ່ແຊບ ແຊບເນາະ ຜູ້ນະແຊບ. ດຸກດິກຄືບໍ່ຕຸ້ຍ ຕຸ້ຍຂຶ້ນຢູ່. ມັນໃຫຍ່ໂຊຂຶ້ນຊີ້ນດ້ວຍ. ຜູ້ຢາກເກືອ ເອື້ອຍດຸກດິກແຖຫົວ ໄປບວດມາວ່າແມ່ນແລ້ວ ດຸກໄປບວດມາ ແມ່ດຸກດິກເສຍເລີຍ ໄດ້ບວດ ບວດໃຫ້ແມ່ເນາະ. ຫຼາຍໆຄົນອາດຈະງົງວ່າ ອ້າວ ດຸກດິກຄືແຖຫົວເນາະ ແມ່ດຸກດິກເສຍແຕ່ຕົ້ນປີ ແລ້ວດຸກດິກໄດ້ບວດໃຫ້ແມ່ ເພາະດຸກດິກຕ້ອງໄດ້ບວດໃຫ້ແມ່ເນາະ ເພາະວ່າມີແມ່ຄົນດຽວ. ຕ້ອງຕອບແທນບຸນຄຸນເພິ່ນ ເຮົາຕ້ອງບວດໃຫ້ເພິ່ນ. ເພາະວ່າບວດສົ່ງແມ່ຂຶ້ນສະຫວັນແບບນີ້. ອ້າວ ມາ ມາ ມາກິນຕໍ່. ໃຜຊິເອົາໂຕນີ້? ທັກທາຍກັນໄດ້ທຸກຄົນ ເຂົ້າໃຈບໍ່ ຕຳໝາກແຕງ ຂົ້ວໝີ່ ມັນແຊບຂະໜາດໃດ? ມື້ນີ້ງົບຫຼາຍໜ້ອຍໜຶ່ງ ເລີຍມີປີ້ງຊີ້ນ. ເຫຼືອໃຈເດ້ ແຊບ ກິນຄົນດຽວນີ້. ຂົ້ວໝີ່ຮ້ານໃດຫັ້ນ ຊື້ຢູ່ຕະຫຼາດສະພານທອງ. ມື້ນີ້ໄປຕະຫຼາດສະພານທອງ ໄປເລາະ ແລ້ວກໍເລີຍໄປຊື້ຂົ້ວໝີ່. ເຮີ້ຍ ມັນເປັນຕາແຊບນະ. ທຸກຄົນ ບໍ່ຕຸ້ຍດອກ ທຸກຄົນເບິ່ງໃນຕອນນີ້ ບໍ່ໄດ້ໄປຫຼິ້ນສາຍ ກໍລຸກຂຶ້ນມາກິນເຂົ້າ. ຖ້າເຮົາບໍ່ສັ່ງສິ່ງ ເຮົາກໍບໍ່ຕຸ້ຍເນາະ ງ່າຍໆ. ເຜັດນະ. ໂອ້ ຕຳແຕງຈີຈ້າມາກ. ຄຳນີ້ໃຫ້ທຸກຄົນເດີ ຄຳນີ້ດຸກດິກຂໍມອບໃຫ້ທຸກຄົນທີ່ກຳລັງຕິດຕາມດຸກດິກຢູ່ໃນຕອນນີ້ນະ. ເຈົ້າກິນຄືຢາກເລີຍ ເບິ່ງນະ. ລົມກັນໄດ້ ເວົ້າກັນໄດ້ເດີ ບໍ່ຕ້ອງອາຍເນາະ. ຟັງເພງແບບກ່ອນນະ. ຊິມາຮັກອີ່ຫຍັງຕອນນີ້ນະ ເພງຕໍ່ໄປ. ສະບາຍດີທຸກຄົນດ້ວຍ ເຂົ້າມາແລ້ວເຊຮາຍ ສະບາຍດີ ທັກທາຍເປັນພາສາລາວກໍໄດ້. ເວົ້າກັນເລີຍ. ເຮັດຄືຈັ່ງບໍ່ຈັງບໍ່ໄດ້ນີ້ລະ. ມາຈ້າ ມາຈ້າ ມາເດີ ມາເດີ. ແອັບເປິ້ນ ມາແມ່ ແອັບເປິ້ນ ມາເດີທຸກຄົນ ມາເດີຕິງຊິງ. ແຕ່ນ້ຳແຕກວ່າຊັ້ນ ບໍ່ແມ່ນ ນ້ຳທາງໃດມັນແຕກ. ເອົ້າ ເພິ່ນຈຳຢາກລອກກໍລອກເອງ. ຄືໄມ່ນອນ ລະວັງຕຸ້ຍເດີ. ທຳງານເພິ່ງເສັດຄ່ະ ເລີຍໄມ່ໄດ້ນອນ. ດຽວອາບນ້ຳແລ້ວກໍນອນຄ່ະ ພรุ่ງນີ້ມີງານເຊົ້າ. ໂອ້ຍ ຂໍຄືນດີ. ຄຳນີ້ very surprise ເອີຍ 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 ມອບໃຫ້ທຸກຄົນເດີ. ມາແມ່ຊິງ. ຕຳໝາກແຕງຂອງເຈົ້າ ຍົວໆ ເດີພວກເຈົ້າ. ມື້ນີ້ກິນປິງຊິງແຕ່ຍົວໆ ດຸກຂ້າງ ພໍ່ຊື້ມາໃຫ້. ມາເດີ ມາເດີທຸກຄົນ ເບິ່ງຢູ່ໃນຕອນນີ້ ຢ່າໄປໃສ ຫິວເຂົ້າລຸກມາກິນ. ປາດໂທ້ ອັນຂົ້ວໝີ່ແບບນີ້ຫັ້ນນະ ແຊບທີ່ສຸດໃນໂລກເດີ. ເອົາຫຍັງມາແລກກໍບໍ່ເອົາເດີ ກັບຕຳບັກຫຸ່ງ ຫຼືຕຳບັກແຕງ. ໂອ້ຍ ຢາກກິນເຂົ້າ. ມາເດີ ມາເດີ ໂອເລ. ໃຜບໍ່ໄດ້ໄປຫຼິ້ນກໍມາກິນເຂົ້ານຳກັນ ລົມກັນໄດ້ ຖາມກັນໄດ້ ຕອບທຸກເຫດຜົນ. ຂ້ອຍນ້ຳລາຍແຕກນຳ ເຈົ້ານ້ຳເຫື່ອແຕກແມ່ນ. ຢາກນຳເດ້ ມາເດີ ມາເດີ ຄ່ອຍໆກິນແດ່. ບບ ມັນເວົ້າບໍ່ໄດ້ ມັນເຜັດ ຢ່າຟ້າວຖາມ ຢ່າຟ້າວຖາມ ແປັບໜຶ່ງ ແປັບໜຶ່ງ ມັນເຜັດ. ທຸກຄົນ ເຫັນປະ ມີບັກເຜັດຈືນ. ເປັນຫຍັງມາກິນຕອນນີ້? ຫາກະແລ້ວວຽກ ດູນີ້ຫາກະແລ້ວວຽກ ບາງທີນີ້ແມ່ນ ມາ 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 ທຸກຄົນ ທຸກຄົນ ທຸກຄົນ. ເຮົາເພິ່ງພົບກັນ. ມາເດີທຸກຄົນ ມາກິນນຳກັນເລີຍ. ຕໍ່ໄປນີ້ຄຳນີ້ຂໍມອບໃຫ້ທຸກຄົນ ເພງນີ້ມອບໃຫ້ທຸກຄົນທີ່ກຳລັງເບິ່ງໃນຕອນນີ້ ແຄ່ຄົນຄຸຍ ແຟນກໍບໍ່ແມ່ນ ຂອງເຮົາກໍມັກເຂົາເດ້ ເຂົາລົມນຳເຮົາກໍມັກເຂົາ ແລ້ວເຮົາກໍເປັນໄດ້ແຄ່ຄົນຄຸຍຈ້າ. ຊູມື ມອບໃຫ້ທຸກຄົນເດີ. ເອົາ ບອກເຂົາຄັບ. ເປີດໂຕໄປໃສ່ກັນ ມັນກໍຢ້ານຄົນເຫັນ ເປັນຈັ່ງຊີ້. ກິນນຳແດ່ ມາເດີປຸ໋ຍ. ຫຼາຍໆຄົນບອກວ່າ ຜູ້ໃດກິນເບຍແລ້ວ ຜູ້ໃດກິນເຂົ້າແລ້ວຮ້ອງເພງໄປນຳໄດ້ຜົວເຖົ້າ ເຖົ້າກໍເອົາຕອນນີ້ເຮີ້ຍ ໄດ້ຜົວຂີ້ເຫຼົ້ານີ້ ຫຼືວ່າຜົວເຖົ້ານີ້ແຫຼະ ເຖົ້າກໍເອົາ ຂີ້ເຫຼົ້າກໍເອົາ ໄດ້ໄງກໍໄດ້ຜົວແລ້ວ. ກະເຮົາ ທຸກຄົນ ເທີຄືເປັນຈັ່ງຊີ້ ສາມ ສອງ ໄປ. ກະເຮົາແຄ່ຄົນຄຸຍ. ແປັບໜຶ່ງ ເວົ້ານຳ ແປັບໜຶ່ງ. ເຂົາຊິຄຸຍກັບເຮົາດົນປານໃດ. ຍົກເບຍໄດ້ເນາະ ເປັນແຟນເມຍ ຍົກບໍ່ໄດ້ເທື່ອຕອນນີ້ເນາະ. ອາ ຊີ້ນນີ້ກໍຫຍ້ຳບໍ່ແຫຼກເດ້ ອື່ນກໍບໍ່ໄດ້ ຢ້ານມັນຄາຄໍ. ບໍ່ກ້າເປີດໂຕໄປໃສນຳກັນ ກໍຢ້ານຄົນເຫັນ. ຂໍຂອບໃຈທຸກຄົນທີ່ຕິດຕາມດຸກດິກໃນຕອນນີ້ເນາະ ຂໍຂອບໃຈຫຼາຍໆ. ຢ່າລືມກັນແລ້ວກັນ ໃຜຫິວເຂົ້າຢູ່ໃນຕອນນີ້ ດຸກດິກບໍ່ໄດ້ມາຊວນກິນເຂົ້າໃດ໋ ດຸກດິກກໍຢາກແບບໃຫ້ທຸກຄົນແບບອີ່ມໄປ ເຫັນດຸກດິກກິນແລ້ວກໍອີ່ມໄດ໋. ຜູ້ໃດທີ່ລົດຫຸ່ນໃນຕອນນີ້ ແນະນຳເລີຍ ກິນບັກໄມ້ໄປກ່ອນ ສ່ວນລູກນີ້ຫາບໍ່ເລີຍລົດຫຸ່ນ ລູກນີ້ກິນອີ່ຫຍັງກໍບໍ່ຕຸ້ຍ ກໍເລີຍກິນໄດ້ຫຼາຍຢ່າງແບບນີ້. ຜູ້ໃດຢາກຈະແບບໄປຊື້ກໍໄປຊື້ໄດ້ ແຊບ ຂົ້ວໝີ່ ແຊບອີ່ຫຼີໃດ໋ເນາະ. ຜູ້ໃດທີ່ລົດຫຸ່ນຢູ່ໃນຕອນນີ້ ແນະນຳໃຫ້ກິນໝາກໄມ້ແທນເດີ ຢ່າມາກິນອາຫານແບບນີ້ ຕຸ້ຍແນ່ນອນເນາະ. ລູກນີ້ນີ້ກິນໄດ້ ເພາະລູກນີ້ບໍ່ຄ່ອຍຕຸ້ຍ ຢາກຕຸ້ຍຂຶ້ນໜ້ອຍໜຶ່ງ ຈ່ອຍໂພດຕອນນີ້ນະ. ແລະຕ້ອງຂໍຂອບໃຈທຸກຄົນດ້ວຍທີ່ມາເບິ່ງລູກນີ້ກິນແບບກ້ຽງຖາດເລີຍ ແບບບໍ່ມີຫຍັງເລີຍຕອນນີ້ ເບິດແລ້ວ ເບິດແລ້ວ ແຊບອີ່ຫຼີ ແຊບຈາກໃຈຈິງເນາະ. ຂອບໃຈທຸກຄົນທີ່ຕິດຕາມ. ມື້ໜ້າມາເບິ່ງວ່າດຸກດິກຈະເອົາຫຍັງມາສູ່ກິນ ຈະມາເຮັດຫຍັງສູ່ກິນເນາະ. ຢ່າລືມຕິດຕາມ ກະຕິດຕາມດຸກດິກເດີ ຈະມາແບບ ມາແບບບໍ່ເປັນທີ່ເປັນທາງອີ່ຫຍັງດອກ ມາມື້ໃດແບບມີເວລາວ່າງໆ ດຸກດິກກໍຈະມາໄລຟ໌ສົດແບບນີ້. ແລະຕ້ອງຂໍຂອບໃຈທຸກຄົນດ້ວຍທີ່ຕິດຕາມດຸກດິກໃນຕອນນີ້ ຂໍຂອບໃຈເດີ ຂໍໃຫ້ທຸກຄົນຈົ່ງມີຄວາມສຸກ ຂໍໃຫ້ທຸກຄົນນອນຫຼັບຝັນດີເດີ ຂໍໃຫ້ທຸກຄົນນັ້ນຖ້າຫິວແລ້ວກິນໝາກໄມ້ແທນ ສຳລັບຄົນລົດຫຸ່ນ ສຳລັບຄົນທີ່ກິນຫຍັງບໍ່ຕຸ້ຍ ບໍ່ຕຸ້ຍ ບໍ່ຕຸ້ຍ ກໍກິນອາຫານແບບນີ້ໃສ່ໂລດ ແຊບໆ ລຸກຂຶ້ນມາແກງໝີ່ໃຫ້ໄດ້ເດີນະ ຢ່າລືມກັນແລ້ວກັນເນາະ. ຕອນນີ້ໄປກ່ອນແລ້ວ ສະບາຍດີ ຂອບໃຈ.